ଆର୍ ନିଜ ପୁରେ ଥାଇ ଜାଣିଲେ ଦୂତୀ। ଆର୍ ବାହାରି ଛାଡ଼ିଲେ ଗୃହ ପୀରତି, ଗୃହ ପୀରତି, ଗୃହ ପୀରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମହଚନ୍ତି କୃଷ୍ଣ ମାଝାରେ, ଯେ ଛାଡ଼ିନୁ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟେ ଦୂତିକାକୁ, ଦୂତିକାକୁ ଦେଖି ହରଷ ନନ୍ଦ କୁମର ଦୂତିକାକୁ ଗୋ। ଇ ମା, ହଗୋ, ହଗୋ, କିଏ ଗୁଟେ ଠିଆ ହେଇଛେ, ଦେଖ ତ ହାଡ଼େ ମା। କେନ୍ ଆଡ଼େ? ଇ ସାଇଡ୍ କି। ବା, ନାଇଁ ଚିହ୍ନି ପାରବା। ଉମେଶ। ହେଟା ସେ ପୁଲା। କଣ? ସେ ପିଲା। ହଗୋ, ମୁଇଁ ଭଏରୀଟା ଟିକେ ରଡ଼ି କରି କହ ତ ବଲି ହେନ୍ତା। ହେଟା ସେ ପୁଲା। ମା, କାଁ ବୋଲଛ ଗୋ ହେଟା? ବା, ତତେ ପିଲା ନାଇଁ ବୋଲବାର। ଏ ମା, ମତେ ଅଲଗା ଶୁଭୁଛେ ବୁଆ। କେନ୍ତା ଶୁଭିଲା? ପିଲା ବୋଲୁଛ କି କାଁ ବୋଲୁଛ ଯେ? ତତେ ପୁଲା ଲେଖାନ୍ ଶୁଭୁଥିବା। ହଏ, ହେନ୍ତା ଶୁଭୁଛେ ତ। ହେଟା ସେ ସୁରୁ ବାବୁ। ଇ ମା, ମା, ଏଡ଼େଟା ଭାରି। ବୁଆ, ନାଇଁ ଦେଖବାର କେଡ଼େ। ଏ ମା, ଏଡ଼େ, ଏଡ଼େ ଥିଲେ, ଏଡ଼େ। ଏବେ ବଢ଼ଲା ନ। ଏ ବୁଆ, ସତେ ବୋଲବ? ଦିନକ ଚାର ଆଙ୍ଗୁଲ, ଦିନକ ଚାର କେଡ଼େ ଲମ୍ବଟା ହେଲାନ ନାଇଁ ଦେଖୁଛୁ? ଓ ମା, କାଣା ଗୁଟେ ଧରିଛି ତ ଚିକ୍ ଚିକେଇ ଯାଉଛି। ହେଟା ସେ ଲମ୍ବ ଧରୁ ଯେନ୍ ବୋଲସନ୍। ଓହୋ। ବୋଲେ ଚିକ୍ ଚିକାଟା ଧରସ। ହଏ! ଚିନା ଗୋ। ପିଲା ଏବେ ମାଜି ମାଜି ଧୁବଲା କରିଦେଲାନ। ସତେ କାଁ କହୁଛୁ? ହେ, ସତେ ବୋଲସି। ମାନେ ଗା ଛୁଆ ଥିଲେ ଆର୍ ଦେଖିଥିନି ଆର୍। ତୁଇ ଏଡ଼କି ବେଲା ଦେଖିଥିଲୁ ଯେ ଏବେ ତ ପିଲା ରଜ ଲେଖେନ୍ ଗଛ ହେଲାନ। ହେନ୍ତା କାଏଁ? ଯେ ନା ଗୋ ମାମୁ। ବୋଲେ ଜୁହାର। ଆରେ ମାମୁ। ଇଏ ମା ଗୋ, କାଁ ଡରାସ ଗୋ ମତେ? କେତେବେଲେ ହେଲା କାଁ ବୋଲୁଛୁ? ହୋ ଗୋ, ଦେଖ ତ ଜୁହାର ଟେ କରୁଛେଁ, ଦେଖ। ଓଇଟା କାଁ କଲୁ ତୁଇ? ଇ ମା, ଆମର୍ ମାଝି ଟୁକେଲ୍ ମାନକେ ହେନ୍ତା କରସୁଁ। ଏନ୍ତା କି ହାତ ଦିଲା ଖାପି ଦେସନ୍ ଉଠି ଯାସନ୍। ଇ ମା, ମାଝି ଟୁକେଲ୍ କର, ଆମର୍ ଆଡ଼େ ହେନ୍ତା ଜୁହାର କରସୁଁ ଆମେ। ତୁଇ ବାଢଗରି ଡାଇନେ ଦିନକ ତିନ୍ ଥର ଲେଖେନ୍ ଯାଉଛୁ ବୋଲେ, ହେଥିର୍ ଲାଗି ଉଠା ବସରା ଜାନି। ପସନ୍ଦ ନି ଲାଗଲା କେଁ? ପିଲାକେ ଭଲସେ। ଇବା କାଁ କଲୁ ଗୋ? ଇ ମା ଗୋ, ଦେଖ ରେ କାଟ ଛୁଆକେ। ବୁଆ, ସିଧା ଘା ଯାଉଛୁ, ଖାପୁଛୁ, ଫେର୍ ଆରପଟିଆ ଘା ଧରୁଛୁ। ମା, ତୋତେ ପୂର୍ବ ଦିଗ ଆଡ଼େ ଜୁହାର ମନେ ନି ଲାଗଲା କାଁ, ବରଗ ପଶ୍ଚିମ ଆଡ଼େ ଘା ଜୁହାର କରୁ। ଜୁହାର କରୁଛୁ ହେଟା। ଇ ମା, କାଁ ସେ କରୁଛି? ପିଲାକେ ମୁଡ଼ିଆରେ ମାର। ହେନ୍ତା କାଏଁ? ହଗା, ମୁଡ଼ିଆଟେ ମାର। ବା, ହେ ଆଡ଼େ ସେ ପିଲା ଅଛି। ଇଏ ମା, କାଁ ସେ ଅଛେ? ଏକ୍ଚୁଆଲି ତାକେ ପରଚଟୁ ସାରେ ଦରକାର। ହଗୋ, 70-80 ବରଷ ହେଲାନ ଦେଖୁଛେ, ମୋର୍ ଆଁଖ୍ କେନ୍ ଆଡ଼େ ବି ଦିଶବା ତ। ଟିକେ ଟେକା ଦେଖସି। ନାଇଁ, ସତେ କହି ଭଲଟା ଟିକେ ଖଇରିଆ ଧଇଲା। ଚଷମା ଲାଗିଥିଲା, ମୋର୍ ପୁଅ ଭାଙ୍ଗି ଦେଇଛେ ବୋଲି ଦଶା ପାଉଛେ। ପିଲା ହେ ସିଧା ଅଛେ ଦେଖ। ଇଏ ମା, ଇଆଡ଼େ ଅଛନ୍ କାଁ? ଯେ ନା ଗୋ, କାଁ ବୋଲମି, ଉଲଗି ହେମି ବୋଲମି କାଁ? ହଏ। ଆର୍ କାଣା ତୁଇ କରି ତାକେ? ଓଗୋ ବାବୁ, ଉଲଗିଟେ ହଉଛେଁ ଗୋ। ଭଲେ ଥ, ଭଲେ ଥ। ମୁଇଁ ପିଲାର ଆଡ଼ୁ ଖୁଟାଇ ଦଉଛେଁ ଗୋ। ଇଥିର୍ ଲାଗି ମୁଇଁ ନି ଆସେ ବସେ। ଯେ ନା ଗୋ। ହଁ। ଇଟା ତୁମେ କର୍ମ ବୋଲି କର୍ମ କରୁଛ, କାଏଁ ରାତି ବିତି ଡାକୁଛ ଯେ ବନେ କରୁଛ? ଆମର୍ କାମ୍ ଯେତେବେଲେ ପଡ଼ବା, ଆମେ ହେତେବେଲେ ଡାକମୁ। ହଁ, ମତେ ତ ଘିନି କରି ରଖିଛ, ତମର୍ କାମ୍ ଯେତେବେଲେ ପଡ଼ବା, ମତେ ସେତେବେଲେ ଡାକବ ବୁଆ। ନାଇଁ ଘିନିଥିଲେ ହେଲେ କାଁ ହେଲା? ତୋର୍ ଆର୍ ପିଲାର ଭାବ ଅଛେ ବୋଲି ଡାକି ଦେଇଛି। ଇ ରାତି ବିତି କାଁ ଭାବ ଫାବ? ଯାର୍ ଦିହେ ଗୁଟେ ଭାବ ବିଶ୍ୱାସ ଥିସି ନା ବୋ ବାବୁ। ମୋର୍ ଘର ସଂସାର ବୋଲବାର ଜିନିଷ ନାଇଁ ନ କାଁ ବୋଲୁଛେଁ, ଆଁ? ଦେଖ ତ, ମୋର୍ ଛୁଆ ପୁତା ଛାଡ଼ି କରି ଆଇଛେଁ ଯେ ତମକୁ ବନେ ଲାଗୁଛେ, ରାତି ବିତି ଡାକୁଛ। ଯେ ଦୂତୀ ଗୋ, ଆଜି ଆମେ ବଡ଼ ବିପଦରେ ପଡ଼ି ଯାଇଛୁ। ଇଏ ମା, କାଁ ବିପଦରେ ପଡ଼ିଛ ଇଟା? ମଝା ନଦୀ ଭାସି ଯାଉଛୁ। ହଗୋ, ଏ ମଝା ନଦୀକେ କିଏ ବୁଧେ ନେବୁ ବୋଲୁଥିଲା? କିଏ ନେବୁ ବୋଲୁଥିଲା? ଇଏ ସତେ ନଦୀରେ ବୋଲଛେ କାଁ ବୋଲଛେ? ଏ ଦେଇ ପଞ୍ଚାର ବୁଆଇ କହିଥିନି, ନାଇଁ ନେବ ବୋଲି। ହଁ ଯେ, କାଁ ହେ ତେଲ୍ ନଦୀ କି ମହାନଦୀ ଭାସୁଛୁ କାଁ? ଆମେ ଭାବ ସାଗରରେ ଭାସି ଯାଉଛୁ। ହେ ଦେଖ, ଭାବ ସାଗର ଉପରେ ଭାସଲାନୁ, କେନ୍ତା କରମା ଦେଖ। ଆର୍ ପିଲାକେ ଇଟାକେ ଛିନବାର ଲାଗି କେହି ନାଇଁ ଗୋ ଦୁତି ସଜନୀ, ତୁମେ ଯାଇ ଛିନ। କରିଆ ଧରିଛନ୍ ଗୋ, ଛିନି ପକାମୁ ଦୁଇ ଜଣ। କାଲି କାଁ ହେଇଛେ ଜାନିଛ? କାଲି ଯେତେବେଲେ ଆମେ ଯମୁନା ଘାଟକେ ଯାଇଥିଲୁ, ହଏ। ଏନ୍ତା ବତରେ, ହଁ, ଇ ଗୋପପୁରର ଗୁଟେ ବୁଆସେନ ଗୁଟେକେ ଦେଖି ଦେଇଛୁ। ଇଏ ମା, କେନ୍ ରାଁଡ଼ି ଭାଇ ଖା, ଇଟା କରମ ବଲି କରମ କରଛେ କାଁ? ହେତିର୍ ଲାଗି ଦେଖ ତ ପିଲାର ମୁହଁ ଶୁଖି ଯାଇଛେ, ଗାଡ଼େ ଗାଡ଼େ ଆଁ କରଛେ। ତୁଇ ଯେନ୍ ହିସାବରେ ନେଇ ସବୁଛୁ, ଇନର ମା ବହେନ ମାନେ ତ ଠାବେ ରଖବେ। ଇଏ ମା, ମୁଇଁ ସେ ଗୋପପୁରର ବୁଆସେନକେ ସପୁଛେଁ ଗୋ, ମୁଇଁ କାହାକେ ସପୁଛେଁ ବୋଲଛ ଯେ? ଯେ ଦୁତି ଗୋ, କାହାକେ ଦେଖିଛୁ ଜାନିଛ? ହେ ହେଟା କାର ଘରର ବୁଆସେନ ଗୋ, ହେଟା କାର ଘରର ବୁଆସେନ? ଆଗୋ ତୁମର ସାଙ୍ଗେ ଯମୁନା ଘାଟକେ ଯାଇଥିଲା ଯେନ୍ ପାଏନ୍, ହେଟା କାର ଘରର ବୁଆସେନ ଗୋ, ହେଟା କାର ଘରର ବୁଆସେନ? ହେଟା କାହାଟା ନା ଗୋ ରେଙ୍ଗଟୁର ମା? ଯେନ୍ ତମର ସାଙ୍ଗେ ଯେନ୍ କାଲି ଯେନ୍ ତିନଟା ଟୁକେଲ ହେଇକିରି ଯେନ୍ ଯମୁନା ଘାଟକେ ପାଏନ୍ ନେଇ ଯାଇଥିଲ, ହଏ। ତୁମର ଏ ଡେବ୍ରି ଫାଲେ ଯେନ୍ ଗୁଟେ ବୁଆସେନ ଟୁକେଲଟେ ଥିଲା, ହେ ଟୁକେଲ କାହାର ଘରର ଗୋ ଦୁତି? ଓ, ତମେ ଲିପ୍ସାକେ କହୁଛ କାଁ? କାହାକେ? ଲିପ୍ସାକେ। ନାଇଁ ସେ। ହେତାକେ ତ ଚିହ୍ନିଛେଁ। କାହାକେ ସେ କହୁଛ? ହେ, ମୁଇଁ ନାଇଁ ଚିହ୍ନି ବୋଲି ହେତୁ ଲାଗି ଡାକଲି। ମୋର ଡେବ୍ରି ଆଡ଼େ ଲିପ୍ସା ଥିଲା। ନାଇଁ ସେ। ହଁ। ହେ ଲିପ୍ସାକେ ତ ମୁଇଁ ଚିହ୍ନିଛେଁ। ହେଟା ସେତାକେ କହୁଛେ। ହେଟା ସେ ବିଠଲ ଘର ଟୁକଲି ହେଇଥିବା, ନାହେଲେ ତ ହଁ, ଠିକ୍। ହେ ତାକର ମାଙ୍କ ଟୁକେଲ ମାଙ୍କେ ବି ତ ମୁଇଁ ଚିହ୍ନିଛେଁ। ଆ, କାହାକେ ପସନେ କହୁଛ? ବାବୁରେ, କହେଲେ ଜାନବେ କାଁ ହେଲେ। ଓଏ! ହେଟା କାର ଘରର ବୁଆସେନ ଗୋ, ହେଟା କାର ଘରର ବୁଆସେନ? ଆରେ ତୁମର ସାଙ୍ଗେ ଯମୁନା ଘାଟକେ ଯାଇଥିଲା ଯେନ ପାଏନ୍। ଆରେ କେତେ ବେଲିଆ କହ ତ? ଠିକ୍ ସକାଲୁ ସକାଲୁ ନା ହୋ। ବଏଲେ 4 ବଜିଆ କି, ବେଲହର 4 ବଜିଆ କି ସକାଲର 4 ବଜିଆ? ସକାଲର। ଏ ମା, ହେଟା ରାତ ହେଇଥିସି ଗୋ, ମୁଇଁ ନି ଜାନେ ନାଇଁ ଗୋ। ବୁଢ଼ା ବୁଢ଼ୀ ଲୁକ୍ ମୁଇଁ କାଏଁ ଚିହ୍ନମି, ନି ଚିହ୍ନମି। ତମେ ତାର୍ ରୂପ ଗୁଣ କହିଦେବ ବଏଲେ ଭାଲ୍ ଠକେଇ କରି କହିପାରମି। ତୋତେ କିଏ ବୁଢ଼ୀ ବୋଲବା ରେ ମା, ଯେନ୍ତା ଦିଶୁଛୁ ଯେ? ଶୁନ, ତାର୍ ଚେହେରା ଯଦି କହେବ ବଏଲେ ଟିକେ ଭାବି ଚିନ୍ତି କରି ଠକେଇ କରି କହିଦେ। ହଁ। କହେମା ବାବୁରେ, ଏ ହେଟା କାର ଘରର ବୁଆସେନ ଗୋ, ହେଟା କାର ଘରର ବୁଆସେନ? ହେଟା କାର ଘରର ବୁଆସେନ ଗୋ, ହେଟା କାର ଘରର ବୁଆସେନ? ଆରେ ତୁମର ସାଙ୍ଗେ ଯମୁନା ଘାଟକେ ଯାଇଥିଲା ଯେନ ପାଏନ୍। ଆରେ ତୁମର ସାଙ୍ଗେ ଯମୁନା ଘାଟକେ ଯାଇଥିଲା ଯେନ ପାଏନ୍। ହେଟା କାର ଘରର ବୁଆସେନ ଗୋ, ହେଟା କାର ଘରର ବୁଆସେନ? ହେଟା କାର ଘରର ବୁଆସେନ ରେ, ହେଟା କାର ଘରର ବୁଆସେନ? ଦୁତି ଗୋ। ହଏ, ହଏ। କାଣା କାଣା ପିନ୍ଧିଥିଲା ଜାନିଛ? ଇଏ ମା, କାଣା କାଣା ପିନ୍ଧିଥିଲେ? ଆଗୋ ଗୁଡ଼େ ପିନ୍ଧିଥିଲା ପଇଁରି ପାଞ୍ଜର ବେକେ ସୁନାର ଚେନ୍। ଗୁଡ଼େ ପିନ୍ଧିଥିଲା ପଇଁରି ପାଞ୍ଜର ବେକେ ସୁନାର ଚେନ୍। ହେଟା କାର ଘରର ବୁଆସେନ ଗୋ, ହେଟା କାର ଘରର ବୁଆସେନ? ହେଟା କାର ଘରର ବୁଆସେନ ରେ, ହେଟା କାର ଘରର ବୁଆସେନ? ର, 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 ର। ଇଏ ମା, ହେଟା ତ ମତେ କହୁଛ ଗୋ। ତମକେ ନାଇଁ କହେବା। ମୁହଁ ଦେଖୁଛୁ, ମୁହଁ। ହଁ। ହଗୋ, ମତେ କହୁଛ ନି ତ, ମୁଇଁ ହଲା ସୁନାର ଚେନ୍ଟେ ପିନ୍ଧିଛେଁ। ଆର୍ ଦେଖ, ମୁଇଁ ହଲେ ପାଞ୍ଜଲ ପିନ୍ଧିଛେଁ କି। ଇଟା ମତେ ନ କହୁଛ, ତମେ ହେଟା ରାତିରେ ଚିହ୍ନି ନି ପାରି। ହଗୋ, ତମେ ଯେନ୍ତା ଯେନ୍ତା କହୁଛ ତ ମୁଇଁ ସେନ୍ତା ଅଛେଁ ଗୋ। ତମକୁ ଯଦି ଆମେ ଯଦି ଦେଖିଥିଲେ, ଆମେ ତ ରାସ୍ତା ଦେଖିଛୁ। ଯେ ତମେ କାଁ ବୋଲଛ? ପାଞ୍ଜଲ ସାରେ ପିନ୍ଧିଥିଲା ବୋଲଛ ଯେ ମୁଇଁ କାଁ ଇଟା ପାଞ୍ଜଲ ନାଇଁ ପିନ୍ଧି ରସି ଭିଡ଼ି ହେଇଛେଁ ଭା। ହେଟା ତୋରଟା ସପରା ହେଇଛେ, ତାରଟା ତ 3 ଆଙ୍ଗୁଲ ଚଉଡ଼ା ଥିଲା। ବାବୁରେ, ତାହେଲେ କହିଦେମା। ଦୁତିକା ଗୋ ସଜନୀ ରେ, ମତେ ଆଣି ଦେ ରାଧା ଚନ୍ଦ୍ରମା। ଏ ମା। ଇଟା ତମର ମକର ଗୋ। ହେଟା ତ ଠିକ୍ ହେବା। ନା ରେ ବାବୁ। ଏ ଦୁତିକା ଗୋ ସଜନୀ ରେ, ମତେ ଆଣି ଦେ ରାଧା ଚନ୍ଦ୍ରମା। ଦୁତିକା ଗୋ ସଜନୀ। ସଜନୀରେ ମତେ ଆଣିଦେ ରାଧା ଚନ୍ଦ୍ରମା। ଯମୁନା କୂଳରେ ଯାହା ଦେଖିଛେଁ ମୁଇଁ ଗୋ, ଯାହା ଦେଖିଅଛେଁ ମୁଇଁ, ଯାହା ଦେଖିଅଛେଁ। ମା, ତୁଇ ଘାଟ ଘୁଟାକେ ମାନକୁ ଦେଖି ଯାଉଛୁ କାଏଁ? ଏ ବୁଆ, ଦେଖ ଗୋ। ହେନେ ତ ଗାଁ ଡାମୁର ଚରଉଥିନୁ ନା ବୋ। ହେନୁ ନଜର ପଡ଼ିଗଲା। ଆର୍ ପିଲା ଅଲଗା କେନେ ରହେସି ବୋଲଛୁ? ଇ ମା। ପିଲା ଇ ଘାଟ, ସେ ଘାଟ, ସେ ପାଉଁଶ, ସେ ପାଉଁଶ, ସେ ତୁଡ଼ା ହଉଛି। ଦୂତୀ ଗୋ, ହଏ, ହଏ। ଇ ଯମୁନା କୂଳରେ ଯାହା ଦେଖିଅଛେଁ ମୁଇଁ, ଯାହା ଦେଖିଅଛେଁ। କହେଲେ ନାଇଁ ସରେ ତାର ଗୁଣ ସୀମା। ଦୂତିକା ଗୋ ସଜନୀରେ ମତେ ଆଣିଦେ ରାଧା ଚନ୍ଦ୍ରମା। ଦୂତୀ ଗୋ। ହଏ ଗୋ। ତାହେଲେ ଯୋ ମୋର୍ ମାଇଁ ଘରକେ ଟିକେ ଆନିଦେବ। ଇ ମା, ଦେଖ କେନ୍ତା କଥାବାର୍ତ୍ତା କରୁଛନ୍। ଇ ଗର୍ଷ ତୋତେ ସରମ୍ ନାଇଁ ଲାଗବା? ଇ କଥା ତମକେ ଅସ୍କଟ ଲାଗଲା? ମା, ତମକୁ କେନ୍ତା ଲାଗୁଛେ ଗୋ? ଦେଖଲୁ, ଦେଖଲୁ। ମାଇଁ ମାନକେ କେନ୍ତା କରି ଆନିଦେମି ଗୋ ମୁଇଁ? ଏ ବୁଆ ଗୋ, ମରେଇ ଦେବା ହେ। ଯ, ଯ, ଆନିଦେବ, ଯ। ଯେ ନା ଗୋ। ହଏ। ତମକୁ ଟିକେ ଲାଜ୍ ସରମ୍ ବଲବା, ତମର ଇଜ୍ଜତ ମହତ ବଲବା ଜିନିଷ ନାଇଁ ନ କାଁ? ଆମର ଇଜ୍ଜତ ନେଇକିରି ହେ ଠୋକୋ ପାଲିରେ ନେଇକିରି ତମର ବତାରା ଖୁଚି ଦେଇଛୁ। ଓ ଠୋକୋପାଲି କାହିଁ ଦୂର ରହେଲାନ, କାହିଁ ବୋରାସ, କାହିଁ ତରବା, କାହିଁ ଠୋକୋପାଲି। ନା ରେ ବାବୁ। ହଏ। ତମେ ହେନ୍ତା କାମ୍ ମାନେ ନି କର, ଭଲ୍ ନି ସେ ହେଟା। ମା, ମୁଇଁ କାଁ କରମି, ତା ମାସା ଘରକେ ଯିମି, ଦେଖ ଇ କଥାବାର୍ତ୍ତା। ହେଟା ତ କିଏ ଶୁନେ ପନ୍ ଗପ, ମାନେ ଇ ଗୋପପୁରର ଲୋକମାନେ ସମସ୍ତେ ବୋଲବେ ଯେ। କେବେ ହେନ୍ତା କାମ୍ ମୁଇଁ କରିନି ବୁଆ, ମତେ ଡର ଲାଗେ। ଯେ ଆଦ୍ର ରେଖା କର। କାଁ ବୋଇଲ? ଆଦ୍ର ରେଖା କର। ମୋର୍ ପାଖେ ଟାଇମ୍ ନାଇଁ ନ ଯିବା ଲାଗି, ମୁଇଁ ଇଟା 5 ଟଙ୍କିଆ ବସରେ ରହେନି ନ। ବୁଆ, କାଣା କରୁଛୁ ତୁଇ 5 ଟଙ୍କିଆ ବସରେ? କଣ୍ଡକ୍ଟର ଅଛି। ବୁଆ, କଣ୍ଡକ୍ଟର। ଇଟା ତମେ ଡାକଲ, ଏ ରାତି ପଲେଇ ଆଇଯିମି, ସକାଲେ ଡ୍ୟୁଟି ଯିମି। ସକାଲୁ ସକାଲୁ ଯାଇଛୁ? ଇ ବୁଆ। ଯେ ଆମରଟା କେତେ ନେବୁ? ଏ 10 ଟଙ୍କା ଟିକିଟ୍ ଏକ୍ଜାକ୍ଟ କହେଲେ। କେନ୍‌କେ ଯିବ? କେନ୍‌କେ ଯିବ? ରାଉରକେଲା 5 ଟଙ୍କିଆ ବସ୍ ନାଇଁ ଯାଏ ଗୋ। ହେ ଖାଲି ଦୁଲି ସେ ଦୁଲି ହଉଛେ ନା ଗୋ? ଯ, ଆନିଦେବ ଜଘା। ଯେ ନା ଗୋ ମାମୁ। ଓ! ଇଟା ବନେ କଥା ମାନେ କହୁଛନ୍ କାଁ ଏଥିରେ ମୁଇଁ ଦେଖ ତ ଇଟା ମରସି କି ନି। ମତେ ତ ଚିନ୍ତା ବୁତା ଧରି ଗଲାନ, ମୋର୍ ମୁଡ୍ ଫାଏଁ ଫାଏଁ ଝାଏଁ ଝାଏଁ କଲାନ। କିଛି ନାଇଁ, କିଛି ନାଇଁ। ଏ ମାମୁ ପାଞ୍ଚୁ। ଆଏଁ, ଇଟା କଥା ବୋଲି କଥା ହଉଛେ କାଏଁ? ମୁଇଁ ଏନ୍ତାଟା ଡରି ମରସି ମା। ଏ ମା, ଗ୍ଲୁକୋଜ ଟିକେ ପିଇଦେବୁ। ମିତା ମାର୍ଶାଲ ଯୁଗରକେ ଆମେ କେତେ ଭାବ ବିଶ୍ୱାସ ହେଇଛୁଁ, କେନ୍ତା କରି ଏନ୍ତା କଥାଟେ କହିଯିମି ମୁଇଁ? ହେଟା ତ କଲେ କଲେ କହିଦେବ, ସେ ବାବୁ କହି ପଠେଇଛନ୍, ଟିକେ ଚାଲ ଏ ଯିମା। ବୁଆ, ତୁଇ କେନ୍ ରାଁଡ଼ି ଛାଡ଼ରି ବୋଲେ କହ ବୁଆ, ଏଛେନ୍ ଘିଚି ଘିଚି କାନ୍ଦେମି ତାହାକେ। କହ। ଇତାର ରାଗଟା ଖାଲି ହେନେ ଅଛେ ବୋ। ନାଇଁ। ନାଇଁ ଗୋ, ଆଜିକାଲି ଡିଭୋର୍ସ ଦିଆ ଦି ହେଇ କେତେ ପିଲା ଟୁକେଲ୍ ଘରେ ବସୁଛନ୍, ହେମାନଙ୍କୁ କହେବ ଆନିଦେ। ଓ, ହେନ୍ତାଟା ବୋଲିଥିଲେ ତ ଆମର ଏ ବିଥଲ ଭାଇ ପୁରା କେତେରେ ଠିକ୍ କରିଥିତେ। ଆର୍ ସେ କାଁ ହଉଛେ, ଦେଖ ତ, ପରର୍ ମା ବହେନକେ ଆଁ କରୁଛେ ଯେ ହେନ୍ତାଟା ମତେ ନି ବୁଆ ନି ପାରେ ମୁଇଁ ହେନ୍ତାଟା। ଯଦି ସମକେ ନିଜର ବୋଲମା ବୋଲେ ପରଟା କେନ୍ଟା ଯେ ବିହା ହେମା? ଯେ ତାରଟା ଅଛେ ଯେ ହେଥିର୍ ଲାଗି ନାଇଁ ବୋଲୁଛେ। ଗୁଟେ ଉଙ୍ଗର ଧରିକି ଗଲେ ବି ନାଇଁ ଧରେ ଯେତ୍କି ବାହାରି। ଆର୍ ଇଆଡ଼େ ସିଆଡ଼େ ଗୁପା ଗୁଲା ନାଇଁ କର, ଯ ମୋର୍ ମାଇଁ ଘରକେ ଟିକେ ଆନିଦେବ ଯ।